ມື້ນີ້ບ່າວໂຈ້ຊິມາແຊປະສົບການ ຫຼັງຈາກທີ່ບ່າວໂຈ້ກັບມາຢູ່ບ້ານໄດ້ 5 ປີ ເຂົ້າປີທີ 6 ແລ້ວ. ບ່າວໂຈ້ເຊື່ອວ່າ 90% ຂອງຄົນທີ່ຈາກບ້ານໄປທຳງານຫາເງິນຫາຄຳນະ ມີເປົ້າໝາຍດຽວກັນ ກໍຄືເກັບເງິນໄດ້ຫຼາຍໆ ແລ້ວກໍມາຢູ່ບ້ານ. ຊຶ່ງຕອນທີ່ບ່າວໂຈ້ທຳງານຢູ່ ບ່າວໂຈ້ກໍມີເປົ້າໝາຍແບບນັ້ນຄືກັນ, ແຕ່ແຮ່ງຢູ່ດົນແຮ່ງໄກເປົ້າໝາຍອອກໄປ ດ້ວຍພາລະໜີ້ສິນ ບໍ່ວ່າຊິເປັນຜ່ອນລົດຜ່ອນບ້ານ ສົ່ງທາງບ້ານແດ່, ສິ້ນເດືອນມາແທບບໍ່ມີເງິນເກັບເລີຍ. ພໍຊິເກັບໄດ້ແດ່ກະຮອດເທດສະການລະ ສົງການແດ່ ປີໃໝ່ແດ່ ກະຕ້ອງກັບມາບ້ານ. ເງິນທີ່ເກັບໄດ້ກະຕ້ອງເອົາມາເປັນຄ່າໃຊ້ຈ່າຍໃນການກັບມາບ້ານ. ຊີວິດມັນວົນວຽນຢູ່ແບບນີ້ມາເກືອບ 20 ປີ ປະກອບກັບມັນອີ່ມໂຕໃນໜ້າທີ່ການງານ, ເບື່ອງານ, ເບື່ອຄົນ, ເບື່ອຄວາມຈຳເຈ. ບ່າວໂຈ້ກໍເລີຍຕັດສິນໃຈກັບມາບ້ານ. ກ່ອນຊິອອກມາ ບ່າວໂຈ້ກໍຕັດສິນໃຈຢູ່ເກືອບປີຄືກັນ, ເພາະຕອນນັ້ນພາລະໜີ້ສິນທີ່ມີຢູ່ກໍເກືອບ 3 ລ້ານ. ແລ້ວບ່າວໂຈ້ໃຊ້ໜີ້ 3 ລ້ານໄດ້ຈັ່ງໃດ ໃນສະຖານະການທີ່ບ່າວໂຈ້ບໍ່ມີເງິນເດືອນ, ບໍ່ມີງານທຳ? ດຽວຄລິບໜ້າບ່າວໂຈ້ຊິເວົ້າສູ່ຟັງຄັບ.